ཨོཾ་སྭ་སྟི། དཔོན་སློབ་གྲགས་པ་རྒྱ་མཚོ་མཆོག་གི་མཛད་རྣམ་མཐའ་ཡི་རྒྱ་མཚོ་བཟུམ་ཡོད་མི་ལས་ཆུ་ཐིགས་ཙམ་ཅིག་ཞུ་བ་ཅིན། དེ་ཡང་རྗེ་མཁན་ཁྲི་རབས་69པ་ཞིང་གཤེགས་དགེ་བཤེས་དགེ་འདུན་རིན་ཆེན་མཆོག་གིས་མཛད་མི་ལྷོ་ཡུལ་ཆོས་འབྱུང་། ཞིང་གཤེགས་དྲག་ཤོས་སངས་རྒྱས་རྡོ་རྗེ་མཆོག་གིས་མཛད་མི་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་གཅེས་དོན་རྒྱས་པའི་དོ་ཤལ། KMT གིས་དཔེ་སྐྲུན་འབད་མི་དད་པའི་ས་བོན། སྐྱ་རྙིང་འཛིན་སྐྱོང་སྡེ་ཚན་གྱི་གཙོ་འཛིན་འགོ་དཔོན་ཕན་བདེ་ལེགས་བཤད་དབང་ཕྱུག་གིས་རྩོམ་སྒྲིག་འབད་མི་གནས་ཡིག་ཀུན་ཕན་ལམ་སྟོན་ཆུ་ཁ་རྫོང་ཁག་སྤ་རོ་རྫོང་ཁག་ཐིམ་ཕུག་རྫོང་ཁག། དེ་ལས་ཌོག་ཊར་ཨཱརྱ་ན་མ་ཀེ་གིས་རྩོམ་སྒྲིག་འབད་མི་འབྲུག་ལུ་གཙང་མཁན་ཆེན་དཔལ་ལྡན་རྒྱ་མཚོའི་མཛད་ཤུལ་ཟེར་མི་ཀི་དེབ་ཚུ་ནང་ལས་དཔོན་སློབ་གྲགས་པ་རྒྱ་མཚོའི་སྐོར་ལས་ཡོད་མི་ཚུ་བསྡུ་སྒྲིག་འབད་དེ་ཞུ་ནི་ཨིན། སྐུ་འཁྲུངས་པ་དང་སྐུ་ཡོན་གསན་བཞེས། གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོའི་སྲས་ཀྱི་ནང་ནས་གཙོ་བོ་བསྟོད་བསྔགས་ཅན་གྱི་སྐྱེས་ཆེན་དམ་པ་གྲགས་པ་རྒྱ་མཚོ་མཆོག། གཉན་ཆེན་ཐང་ལྷ་དང་རྒྱལ་པོ་རཀྵའི་གཟི་བརྗིད། ཡར་ལྷ་ཤམ་པོ་སོགས་ཀྱི་ལུང་བསྟན་ལེ་ཤ་ཅིག་བྱུང་བའི་ནང་ལས་ལྷོ་ཡུལ་ཕྱོགས་ནས་དགེ་སློང་གཙུག་ཏོར་ཅན་ཟེར་ལུང་བསྟན་དོ་བཟུམ་སྦེ་ཇོ་བོ་རྗེ་དཔལ་ལྡན་ཨ་ཏི་ཤའི་དངོས་སློབ་ཕུ་ཆུང་བའི་རྣམ་འཕྲུལ་སྦེ་སྤ་རོ་བཙན་ཏོ་གི་རི་ཁ་ལུ་སྤྱི་ལོ་1646ལུ་སྐུ་འཁྲུངས་ནུག། སྐུ་ན་ཆུང་ཀུའི་སྒང་ལས་དོལ་པོ་ཤ་ལ་བྲག་ལུ་ཆོས་རྗེ་གསང་སྔགས་ཀུན་ལེགས་ཀྱི་ཞབས་ས་ལས་གསན་སྦྱངས་མཐར་ཕྱིན་ཏེ་བླ་མ་དགོངས་འདུས་སོགས་ཟབ་ཆོས་མངམ་ཞུ་ནུག། དེ་ལས་དགུང་ལོ་16ལས་སྤ་རོ་སྨན་ཆུ་ནང་ལུ་བྱོན་ཏེ་གཙང་མཁན་ཆེན་ཞབས་ལས་བཀའ་མདོ་རྒྱུད་ཀུན་ལུ་མཁས་པ་སྦྱངས་ཤིང་དུས་འཁོར་གྱི་རྫོགས་རིམ་སྦྱོར་དྲུག་གི་སྐུ་ཡོན་མཐར་སོན་ནས་རྟགས་བཅུ་ཡོན་ཏན་བརྒྱད་སོགས་ལུ་ཕུལ་དུ་ཕྱིན་ཏེ་རྡོ་རྗེ་གསུམ་གྱི་རང་བཞིན་མངོན་དུ་གྱུར། ལྷག་པར་མཁན་རིན་པོ་ཆེ་འཇམ་དབྱངས་དཔལ་ལྡན་རྒྱ་མཚོའི་བརྒྱུད་འཛིན་རྒྱ་མཚོ་རྣམ་དྲུག། གྲགས་པ་རྒྱ་མཚོ། གསང་སྔགས་རྒྱ་མཚོ། ཀུན་དགའ་རྒྱ་མཚོ། ཆོས་ཀྱི་རྒྱ་མཚོ། བློ་གྲོས་རྒྱ་མཚོ། ངག་དབང་རྒྱ་མཚོ་གི་བླ་ལས་མཁས་གྲུབ་གྲགས་པ་རྒྱ་མཚོའི་མཚན་རྐྱངམ་ཅིག་གཙང་མཁན་ཆེན་གྱི་གསུང་འབུམ་ནང་འཁོད་དེ་འདུག། བླ་མའི་མཚན་ལུ་སངས་རྒྱས་གྲགས་པ་ཟེར་ཡང་ཞུ་སྲོལ་འདུག། དཔོན་སློབ་གྲགས་པ་རྒྱ་མཚོའི་ཁྱད་དུ་འཕགས་པའི་མཛད་པ། དཔོན་སློབ་གྲགས་པ་རྒྱ་མཚོ་མཆོག་བཟོ་རིག་ལུ་ཁྱད་པར་ཅན་ཅིག་འབདཝ་ལས་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཐུགས་གཏད་དགོངས་གཏད་ཅན་གྱི་བཟོ་རིག་ལག་དཔོན་ངོས་འཛིན་ཅན་ཅིག་ཨིན་མས། དེ་ཡང་སྤྱི་ལོ་1680 ལྕགས་སྤྲེལ་ཟླཝ་12པའི་ཚེས་13ལུ་སྤུ་ན་ཁ་ལུ་རྒྱལ་སྲས་བསྟན་འཛིན་རབ་རྒྱས་མཆོག་སྡེ་སྲིད་བཞི་པ་སྦེ་མངའ་གསོལ་ཞུ་བའི་སྐབས་མི་མང་ལུ་མཇལ་ཁ་གནང་མི་བྱིན་རླབས་ཅན་གྱི་མཐོང་གྲོལ་ཆེན་མོ་ཚེམ་དྲུབ་ལྡིང་ལྡིང་སྦེ་ཐུག་སྟེ་ཡོད་མི་འདི་དཔོན་སློབ་གྲགས་པ་རྒྱ་མཚོ་གིས་བཞེངས་ཡོདཔ་ཨིན་མས། ཡང་སྤྱི་ལོ་1686 མེ་ཡོས་ལོ་ལུ་སྡེ་སྲིད་མཆོག་གི་བཀའ་བཞིན་གུ་རུ་མཚན་བརྒྱད་ཀྱི་ཞལ་ཐང་ཐོག་ཚད་11མ་འབད་མི་སིནྡྷུ་རྒྱ་མཚོའི་གསོལ་འདེབས་རྣམ་ཐར་གྱི་ཞིང་བཀོད་གཙོ་བོ་གུ་རུ་མཚན་བརྒྱད་དང་ཆོས་སྐུ་འོད་དཔག་མེད། ལོངས་སྐུ་སྤྱན་རས་གཟིགས། སྤྲུལ་སྐུ་པདྨ་འབྱུང་གནས་བཅས་པ་ལུ་ཚོན་ཕུལ་ནུག། དམིགས་བསལ་དུ་གྲགས་པ་རྒྱ་མཚོ་ལུ་སྡེ་སྲིད་ཀྱི་གཟིམ་གུར་ནང་བཀྲམ་ནི་གུ་རུ་མཚན་བརྒྱད་ཐང་ཀ་ཡང་བཞེངས་བཅུག་ནུག། དེ་ལས་སྤྱི་ལོ་1692 ཆུ་སྤྲེལ་ལོ་ལུ་སྔར་ཞབས་དྲུང་མཆོག་གི་དགོངས་གཏད་བཞིན་སྡེ་སྲིད་མཆོག་གིས་སྤ་རོ་སྟག་ཚང་ལུ་གུ་རུ་མཚན་བརྒྱད་ལྷ་ཁང་བཞེངས་ནིའི་དམ་བཅའ་བཞེས་ཏེ་གཙུག་ལག་ཁང་གསརཔ་བཞེངས་ནིའི་ཞལ་བཀོད་དཔོན་སློབ་གྲགས་པ་རྒྱ་མཚོ་ལུ་གནང་ནུག། དེ་ལྟར་དཔོན་སློབ་ཀྱིས་ཟླཝ་10པའི་ནང་ལས་ལཱ་འགོ་བཙུགས་ཏེ་སྤྱི་ལོ་1694 ཤིང་བྱི་ལོ་ཚུན་ལོ་ངོ་གཉིས་ཙམ་གྱི་ཤུལ་གཙུག་ལག་ཁང་ཐོག་གཉིས་མ་ཀ་སྤུངས་སྒོ་འཁྱམས་ནང་རྟེན་གུ་རུ་མཚན་བརྒྱད་དང་བཅས་པའི་གསར་སྒྲུབ་གནང་ནུག། དུས་དེ་ལས་ཚུར་སྡེ་སྲིད་མཆོག་གིས་ལོ་ལྟར་ཟླཝ་5པའི་ཚེས་10འི་གསོལ་སྦྱིན་ཡང་བཙུགས་གནང་ནུག། དེ་མ་ཚད་ཕྱིས་སུ་དུས་རབས་17པའི་ནང་རི་བོར་དགོན་པ་དང་ཆོས་སྐྱོང་རྩེ་ལུ་གཙུག་ལག་ཁང་བཏབ་སྟེ་གདན་ས་རྒྱ་སྐྱེད་གནང་ནུག། ཆོས་སྐྱོང་རྩེའི་གནས་འདི་བླམ་གྲགས་པ་རྒྱ་མཚོའི་གདན་ས་རྩ་ཅན་ཅིག་ཨིནམ་ད་འདི་ཡང་ཆོས་སྐྱོང་རྩེ་གི་རི་འདི་བོད་ཆོས་ལྡན་ཞིང་ཁམས་ཀྱི་དྭགས་པོ་ལྷ་རྗེའི་རི་དང་ཅོག་འཐདཔ་ལས་ཨིན། ཆོས་སྐྱོང་རྩེ་གི་རྒྱབ་ཁར་ཆོས་རྗེ་ཕུག་ལུ་བླ་མའི་སྒྲུབ་ཕུག་དང་ཞབས་རྗེས་ཡོད། ལྷ་ཁང་གི་ལྟག་ལུ་བླམ་གིས་རྡོ་ཨ་ཁམ་ཅིག་ལུ་ཐུགས་སྨོན་གནངམ་ལས་སྒྲུབ་ཆུ་ཐོན་མི་ཚུ་མཇལ་ནི་ཡོད། སྒྲུབ་ཆུ་འདི་ལུ་ཚེ་རིང་མའི་སྒྲུབ་ཆུ་ཟེར་ཞུཝ་ཨིན། སྒྲུབ་ཆུ་འདི་ཟླཝ་4པའི་ནང་ཆུང་ཀུ་འགྱོ་དོ་ཡོད་མི་འདི་ཡང་སྤ་རོ་དོ་སྟོད་གཡུས་སྒོའི་ནང་ལྕང་ལཱ་རྐྱབ་པའི་སྐབས་ལུ་ཆུ་ཆུང་ཀུ་འགྱོ་བའི་བཤདཔ་ཨིན་མས། དཔོན་སློབ་གྲགས་པ་རྒྱ་མཚོའི་ཕྱག་ཤུལ་རྩ་ཅན་ཅིག་འདི་དུས་རབས་17པ་རྫོགས་ཁམས་ལུ་བཙན་ཐང་གི་རི་ཁ་ལྷ་ཁང་ནང་ཡོད་པའི་རྗེ་བཙུན་མི་ལ་རས་པའི་ལྡེབས་རིས་འདི་ཨིནམ་ད་དེ་ཡང་ཚོན་འདི་བླམ་ཁོ་རའི་ཤངས་ཁྲག་གིས་རྐྱབ་ཡོདཔ་ཨིན་མས། གི་རི་ཁའི་ལྷ་ཁང་འདི་ཧེ་མ་དཔོན་སློབ་ཁོ་རའི་གཟིམ་ཅུང་ཨིན་རུང་ཤུལ་ལས་ཀླུ་ས་བདག་གིས་ཁ་གནོན་སྦེ་ལྷ་ཁང་སྦེ་བཞེངས་ཡོདཔ་ད་རྟེན་གྱི་གཙོ་བོ་སྨན་སྐུ་ལས་གྲུབ་པའི་སྟོན་པ་བྱིན་ཅན་ཅིག་དང་དཔོན་སློབ་ཁོ་རའི་སྐུ་འདྲ་ཅིག་མཇལ་ནི་ཡོད། མཚམས་བྲག་དགོན་པ་ལུ་ཡང་བླ་མ་གྲགས་པ་རྒྱ་མཚོ་གིས་ སངས་རྒྱས་ཤཱཀྱ་མུ་ནེའི་ཐང་ཀ་ཡ་མཚན་ཅན་སྦེ་བཞེངས་མི་ཚུ་མཇལ་ནི་ཡོད། དཔོན་སློབ་མཆོག་གིས་གསང་ཆེན་ཆོས་ཀྱི་སྒོ་བརྒྱ་དུས་གཅིག་ལུ་ཕྱེ་གནང་བའི་དུས་ལུ་སྐལ་ལྡན་གྱི་སྐྱེས་བུ་རྒྱ་བབ་ཇི་ཏི་རྫོང་གི་དྲུང་པ་གིས་གདན་དྲངམ་ལས་རྒྱ་བབ་དགོན་པ་བྱང་ཆུབ་ཆོས་གླིང་གི་གདན་ས་བཏབ་སྟེ་ཆོས་དབྱིངས་རྒྱ་མཚོ་བླམ་སྦེ་བསྐོས་ནུག། དེ་བཞིན་གདུང་སྣ་གྲོང་ཡུལ་གྱི་མི་སེར་ཚུ་གི་དོན་ལུ་དུས་རབས་17པའི་ནང་གདུང་དགོན་པ་བཏབ་གནང་བ་དང་གདུང་སྣ་གཡུས་ཚན་ནང་ཡོད་པའི་ཞབས་དྲུང་འཇིགས་མེད་ནོར་བུའི་གཞིས་ཁྱིམ་གྱི་ལྟག་ལུ་ཡོད་པའི་མཆོད་རྟེན་གཉིས་པོ་གཡུས་སྒོ་ལུ་ས་རུད་དང་ཆུ་རུད་ཚུ་གིས་གནོད་སྐྱོན་མི་འབྱུང་ནི་བཟློག་ཐབས་ལུ་བཞེངས་གནང་ནུག། དཔོན་སློབ་གྲགས་པ་རྒྱ་མཚོའི་ཞལ་བཀོད་གདམས་ངག། དཔོན་སློབ་གྲགས་པ་རྒྱ་མཚོ་མཆོག་གདུང་སྣ་གཡུས་ལུ་བཞུགས་པའི་སྐབས་ན་གཞོན་བུམོ་ཚུ་གིས་གཡུས་སྒོའི་ལམ་སྲོལ་དང་མཐུན་པའི་གླུ་གཞས་ཧན་ཏོང་ཏོ་སྦེ་གཟིགས་འབུལ་ཕུལ་ཏེ་ཐུགས་སྤྲོའི་རྒྱུ་འདོད་ཡོན་སོགས་སྐུ་མདུན་ལུ་ཕུལ་ཞིནམ་ལས་མི་ག་ར་སེམས་མཐུན་པའི་གཞི་ལུ་གྱུར་རུང་བླམ་མདུན་འདུ་བྱེད་ཀྱི་ཆོས་ཉིད་མཐའ་བཞི་ལས་མ་འདས་པར་མི་རྟག་པ་འགྱུར་བའི་ཆོས་ཅན་སྒྱུ་མ་བཟུམ་མའི་སྣང་བ་ཐུགས་ལུ་ཤར་ཏེ་དེ་ཁར་འཛོམས་མི་ཚུ་ལུ་ཞལ་གདམས་འདི་གསུངས་གནང་ནུག། སྐྱབས་དཀོན་མཆོག་གསུམ་དྲིན་ཆེན་གྱི་བླ་མར་ཡིད་གདུང་ཤུགས་དྲག་པོས་སྙིང་རང་ནས་བཏུད་དེ་མིག་མཆི་མའི་ཆུ་རྒྱུན་མཆོད་ཡོན་དུ་སྦྲེངས་ནས་ང་ངེས་འབྱུང་དྲག་པོའི་གླུ་དབྱངས་འདི་ཕུལ་ལོ། ཡུལ་ཀུན་ལས་ཕུན་ཚོགས་གངས་ཅན་གྱི་ལྷོ་ཕྱོགས་ས་སྐྱེས་པའི་འབྱུང་གནས་གདུང་ཡུལ་གྱི་ལུང་པ། ནགས་སེང་ལྡེང་འཁྲིགས་པའི་ལྗོན་ཤིང་གི་ར་བའི་དཔལ་ཡུལ་ལུ་སྐྱེས་པའི་ཕུན་ཚོགས་ཀྱི་ནང་ན། འབངས་དགེ་བཅུའི་ལམ་ལ་ཐབས་མཁས་ཀྱིས་བགོས་པའི་ཁོང་རྒྱལ་བའི་ཐུགས་ལྡན་ཆོས་རྒྱལ་གྱི་དཔོན་པོ། འཁོར་བློན་པ་བཅས་པའི་གུས་བཏུད་ཀྱིས་མཆོད་ཅིང་ཟས་འདོད་ཡོན་དཔལ་ལ་སྤྱོད་པ་དེ་སྐྱིད་ཀྱང་། ཚེ་མི་རྟག་རླུང་ནང་མར་མེ་དང་འདྲ་བ་དུས་ནམ་འཆི་མེད་པའི་སྣང་བ་དེ་སྐྱོའོ། ཁྲོམ་འདུ་ཚོགས་མང་པོ་སྐྱེ་བ་ཡི་ཁྲོད་ན། ལུས་ལྷ་ཕྲུག་ལྟར་མཛེས་གར་སྟབས་ཀྱི་རྣམ་འགྱུར། ངག་འགྱུར་ཁུག་སྙན་པོ་ལྷང་ལྷང་གི་གླུ་དབྱངས། སྒྲ་རྣ་བའི་ཡུལ་དུ་སྙན་པོ་ཞིག་འདུག་ཀྱང་། ཚེ་མི་རྟག་གློག་གི་སྣང་བ་དང་འདྲ་བ། འདི་བསམ་བཞིན་སྣང་བ་སྙིང་ནས་ར་སྐྱོའོ། ལུས་ལང་ཚོ་རྒྱས་པའི་མེ་ཏོག་གི་མདངས་མཛེས། ཞག་ལོ་ཟླ་མང་པོའི་བསིལ་ཟེར་གྱིས་བཅོམ་ཞིང་། དགྲ་འཆི་བདག་རླུང་གིས་རྣམ་རྟོག་ཞིག་མི་འདུག། འདི་བསམ་བཞིན་སྣང་བ་སྙིང་ནས་ར་སྐྱོའོ། ལོ་རྣམ་གྲངས་མང་པོའི་སྡུག་བསྔལ་གྱིས་ནོན་པའི། བོན་རྒན་པོ་ཆོས་མེད་སྙོམས་ལས་ཀྱི་འབྲས་བུ། ལུས་ལྗོན་ཤིང་རྒྱས་པའི་ཡལ་འདབ་ཀྱི་རྩེ་ནས། སེམས་ངེས་མེད་བྱིའུ་གནམ་འཕུར་ཞིག་མེད་ན། འདི་བསམ་བཞིན་སྣང་བ་སྙིང་ནང་ནས་སྐྱོ་བྱུང་། ཚེ་སྔོན་བསགས་སྨོན་ལམ་ལས་འབྲེལ་གྱིས་འཛོམས་པའི། ཁྱེད་འདིར་ཚོགས་གདུང་ཡུལ་ཕན་ཚུན་གྱི་མི་རྣམས། ང་ཕན་པའི་གཏམ་ལ་བདེན་ཚིག་ཞིག་ཡོད་ན། ལས་སྡིག་པ་སྤོང་ལ་དགེ་བ་ལ་འབུངས་དང་ཟེར་གསུངས་ཏེ། མཐོང་ཐོས་དྲན་རེག་གི་གདུལ་བྱ་འདི་ཚུ་མཐོ་རིས་དང་ཐར་པའི་ལམ་ལུ་འགོད་པའི་ཐབས་མཁས་ཐུགས་རྗེ་ཆེན་པོ་དང་ལྡན་པའི་སྒོ་ལས་སྦྱིན་པ་དང་སྙན་པར་སྨྲ་བའི་གཏམ་གྱིས་སྐྱེ་བོ་གདུག་ཅན་ཤན་པའི་རིགས་བཟུམ་སྦེ་ཉ་བཟུང་རི་དྭགས་སེམས་ཅན་བསད་སྡོད་མི་ཚུ་ཡང་སྡིག་པའི་བསམ་སྦྱོར་ལས་ལོག་སྟེ་རི་དྭགས་མི་བསད་ནི་དམ་བཅའ་ཕུལཝ་ལས་དབང་དང་གདམས་ངག་མ་ཎི་བཟླས་ལུང་ལ་སོགས་པ་གནང་ནུག། དེ་འབདཝ་ལས་དཔོན་སློབ་མཆོག་མཐའ་མཚམས་ཀྱི་ཡུལ་ལྗོངས་ལུ་འགྲོ་དོན་རྒྱ་ཆེར་མཛད་དེ་ཆོས་ཀྱི་ལམ་སྲོལ་འགོ་བཙུགས་གནང་བའི་དྲིན་ཅན་ཅིག་ཨིན་མས། དཔོན་སློབ་གྲགས་པ་རྒྱ་མཚོའི་སྐུ་མཆེད་དང་སློབ་མ་རྣམས་ཀྱི་མཛད་ཤུལ། དཔོན་སློབ་གྲགས་པ་རྒྱ་མཚོའི་སྐུ་མཆེད་དམ་སློབ་མ་དཔལ་འབྱོར་རྒྱ་མཚོ་གིས་དགེ་གླིང་དགོན་པ་བཏབ་སྟེ་ཆོས་རྒྱུན་བཙུགས་པ་དང་བརྩོན་འགྲུས་རྒྱ་མཚོ་གིས་རྒྱ་བ་བརྩོན་འགྲུས་དགོན་པ་བཏབ། གནས་ཕུ་སྤྲུལ་སྐུ་པདྨ་རྒྱ་མཚོ་གིས་ཕུག་སྒྲུབ་དགོན་པ་བཏབ་གནང་སྟེ་དཔོན་སློབ་རྣམས་ནི་མཐའ་ཡི་ཡུལ་གྲུ་ཐམས་ཅད་ཆོས་ཀྱི་ལུང་དུ་བསྒྱུར་བའི་བཀའ་དྲིན་ཅན་ཅིག་ཨིན་མས། དེ་བཞིན་དུ་སློབ་མ་ཆོས་དབྱིངས་རྒྱ་མཚོ་གིས་ཧ་ལུང་དཀར་མཚོ་དགོན་པ་བཏབ་པ་དང་དེའི་སློབ་མ་འཕྲིན་ལས་རྒྱ་མཚོ་གིས་ཧ་སྟོད་ཡང་ཐང་དགོན་པ་བཏབ་གནང་ནུག། དཔོན་སློབ་གྲགས་པའི་སྐུ་མཆེད་རྒྱ་མཚོ་དྲུག་གི་ནང་ནས་བློ་གྲོས་རྒྱ་མཚོ་གིས་རྩེ་སྟོད་བྱང་ཆུབ་གླིང་གི་གདན་ས་བཏབ་པ་དང་དམ་ཆོས་རྒྱ་མཚོ་གིས་གཤོང་ཆེན་དགོན་པ་སོགས་དགོན་ཡུལ་རྣམས་སུ་ཆོས་རྒྱུན་བཙུགས་གནང་ནུག། བླ་མ་སྐྱེས་ཆེན་འདི་རྣམས་གཙང་མཁན་ཆེན་དཔལ་ལྡན་རྒྱ་མཚོ་ལས་བརྒྱུད་པའི་ཕུར་པའི་རྣལ་འབྱོར་པ་ཤ་སྟག་ཨིན་མས། དཔོན་སློབ་གྲགས་པ་རྒྱ་མཚོའི་དགོངས་རྫོགས། དཔོན་སློབ་གྲགས་པ་རྒྱ་མཚོ་མཆོག་སྤྱི་ལོ་1719ལུ་དགོངས་པ་རྫོགས་ཡོདཔ་ད་ཆོས་སྐྱོང་རྩིས་ཀྱི་ལྷ་ཁང་གི་སྒོ་ཁར་བླ་མའི་སྐུ་གདུང་མཆོད་རྟེན་མཇལ་ནི་ཡོདཔ་ཨིན། ལོ་ལྟར་བཞིན་དུ་ཟླཝ་གསུམ་པའི་ཚེས་10ལུ་གདུང་དགོན་པ་ལུ་བླ་མ་གྲགས་པ་རྒྱ་མཚོའི་སྐུ་མཆོད་བཟུང་སྲོལ་ཡོདཔ་ཨིན། དཔོན་སློབ་གྲགས་པ་རྒྱ་མཚོའི་མཛད་རྣམ་བཅུད་བསྡུས་ཏེ་དེ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ།